ສະຫວັດດີພີ່ນ້ອງທຸກຄົນທຸກທ່ານທີ່ເຂົ້າມາຮັບຊົມຮັບຟັງແນວທາງຈ້າ. ຕາມລຸ້ນກັນຕໍ່ກັບແນວທາງຫຸ້ນນິເຄອິ ມື້ນີ້ຈະວັນພຸດ ວັນພຸດວັນທີ 3 ເດືອນ 6 ມິຖຸນາ 2569 ຈ້າ. ສຳລັບນິເຄອິເຊົ້າບ່າຍວັນທີ 2 ແນວທາງລອບເຊົ້າເດັ່ນ 43 ຜົນນິເຄອິລອບເຊົ້າຈ້າ 349 84 4 ບົນ 4 ລ່າງເນາະ ຖືວ່າປັງຈ້າ ລອບເຊົ້ານິເຄອິມື້ນີ້ 49 ເຂົ້າຕົງໆຈ້າ ສາມໂຕບົນມາຄົບ ສາມຢູ່ຫຼັກຮ້ອຍ 349 ຕົງໆເລີຍ ສາມໂຕບົນ 439 ເຕັມໆເລີຍ ສີ່ມາ ສຳລັບ 49 ຕົງໆ ເນັ້ນຜິດໂຕ ເນັ້ນ 47 48 ລ່າງ 84 ເຂົ້າໂຕກັບ 48 ຈ້າ ສຳລັບລ່າງ ມາເນັ້ນໆເລີຍ ໂຕມັກໂຕຊອບ ສີ່ມາເດ້ງໆຈ້າ. ລອບບ່າຍ 09 ຜົນຂອງລອບບ່າຍ 424 09 ສຳລັບ 42 ເດັ່ນສີ່ຢູ່ ເຊົ້າກໍມອກບ່າຍອີກເນາະ ບໍ່ໄດ້ຈັບ 42 ຈັບແຕ່ 32 ສຳລັບ 09 ລອບບ່າຍລ່າງນີ້ເດັ່ນຄູ່ກັນມາເລີຍຈ້າ ສູນມາ ເກົ້າມາ ໄດ້ 90 ເນັ້ນຜິດໂຕອີກເນາະ. ເອົາ ຕາມນີ້ຈ້າ ສຳລັບນິເຄອິວັນທີ 2 ປັງຈ້າ ເຕັມໆ. ມາເຕັມໆເລີຍເນາະ. ສຳລັບແນວທາງມື້ນີ້ ລອບເຊົ້າ ເຈັດກັບຫົກ ຈັບຄູ່ 78 87 77 79 97 74 47 72 27. 69 96 ລອບບ່າຍເດັ່ນ ເຊົ້າກັບບ່າຍ ເຈັດ ສູນ 84 48 82 28 80 08 7 6 67 77 78 87 79 97 74 47 ໂຕເນັ້ນຈ້າ. 7887 7447 8998 8448 ລອບເຊົ້າເນັ້ນ 6996 6446 7997 7227 ສຳລັບໂຕເນັ້ນກະຕາມນີ້ເລີຍເນາະ. ມັກໂຕໃດຊອບໂຕໃດນຳໄປເປັນແນວທາງໄດ້ຈ້າ ຖ້າບໍ່ມີໂຕມັກໂຕຊອບກະສາມາດປ່ອຍຜ່ານໄດ້ເຊັ່ນດຽວກັນຈ້າ ປຽບທຽບວິເຄາະກັນເບິ່ງກ່ອນຈ້າ ກ່ອນຊິນຳໄປເປັນແນວທາງ ຈະຈົດໄວ້ແຄບໄວ້ ມີໂຕມັກໂຕຊອບຄ່ອຍຕາມຈ້າ ຂໍໃຫ້ເຮງ ຂໍໃຫ້ປັງ ຂໍໃຫ້ໂຊກດີກັນທຸກຄົນທຸກທ່ານຈ້າ ໄວ້ເຈີກັນໃໝ່ຄລິບໜ້າຈ້າ.